ຊີຊາອອນທົວ. ສະບາຍດີ ວັນນີ້ທີມງານຢູ່ກັນທີ່ໂຮງຮຽນປາດຖະໜາ ນະຄອນຫຼວງວຽງຈັນ ປະເທດລາວກັນຄ່ະ. ເຊິ່ງທາງໂຮງຮຽນເປີດສອນລະດັບອະນຸບານ, ປະຖົມ ຈົນເຖິງມັດທະຍົມສຶກສາຕອນປາຍ ມີນັກຮຽນມາກເຖິງ 2,000 ຄົນກັນເລີຍທີດຽວ. ທາງໂຮງຮຽນມີອາຄານທີ່ແຍກສັດສ່ວນຊັດເຈນ, ອາຄານໃຫຍ່ສວຍງາມ, ຮົ່ມລື່ນມາກໆ ຄ່ະ. ທີ່ສຳຄັນ ເປັນໂຮງຮຽນຕົ້ນແບບຄຸນນະພາບ, ໄດ້ຮັບລາງວັນມາກມາຍ. ເຊິ່ງທາງຊີຊາຂໍຂອບພະຄຸນຜູ້ບໍລິຫານທີ່ໄວ້ວາງໃຈເລືອກໃຫ້ໂປຣແກຣມໂຮງຮຽນຊີຊາສະມາດ ຕິດຕັ້ງດູແລຈັດການຂໍ້ມູນສາລະສົນເທດໃຫ້ເປັນລະບົບຄ່ະ. ໂດຍການອົບຮົມທັງໝົດ 3 ວັນ, ທຸກລະບົບຜູ້ບໍລິຫານເຂົ້າຮັບຟັງ ແລະ ລົງມືປະຕິບັດດ້ວຍຕົວເອງ, ສຸດຍອດມາກໆ ເລີຍຄ່ະ. ດຣ ໄພເຣາະ ໂອເວີວິວພາບລວມຂອງລະບົບ ແລະ ແອັບພລິເຄຊັນຊີຊາສະມາດ. ຕາມດ້ວຍນ້ອງມຸກ ແນະນຳກ່ຽວກັບການກຳນົດສິດກຸ່ມຜູ້ໃຊ້ງານ ແລະ ທົດລອງຕິດຕັ້ງພິກັດໃນການເຊັກອິນ ເຊັກເອົາ ເຂົ້າອອກໂຮງຮຽນ. ຖືກໃຈຜູ້ບໍລິຫານມາກໆ, ໃຈຟູ. ຊ່ວງບ່າຍ, ພີ່ພັດແນະນຳການຈັດໂຄງສ້າງຫຼັກສູດທີ່ເປັນຫົວໃຈຫຼັກ, ຮຽກໄດ້ວ່າຈັດເຕັມຕັ້ງແຕ່ວັນແລກກັນເລີຍຄ່ະ. ເຊິ່ງລະບົບຈະມີດ້ວຍກັນທັງໝົດ 16 ໂມດູນ, ອົບຮົມ 3 ວັນ, ສະບາຍມາກ. ເພາະຜູ້ບໍລິຫານ ແລະ ຄຸນຄູຜູ້ຊ່ວຍເກັ່ງມາກໆ, ຕັ້ງໃຈຮຽນຮູ້ໄດ້ໄວ, ຮຽກໄດ້ວ່າໄມ່ມີອຸປະສັກ ຫຼື ປັນຫາດ້ານພາສາເລີຍຄ່ະ. ດີໃຈຫຼາຍ. ເວລາຜ່ານໄປໄວມາກໆ, ອົບຮົມກັນໄປ 2 ວັນເຄິ່ງ ສຳລັບການຕັ້ງຄ່າລະບົບໃຫ້ພ້ອມໃຊ້ງານ. ຊ່ວງບ່າຍຈະເປັນການອົບຮົມຄຸນຄູທັງໂຮງຮຽນ, ຊຶ່ງຄຸນຄູຂອງໂຮງຮຽນມີດ້ວຍກັນເຖິງ 100 ກວ່າຄົນ, ເຍອະມາກໆ ເລີຍຄ່ະ. ສົມສັກສີໂຮງຮຽນຕົ້ນແບບຄຸນນະພາບຈິງໆ ຄ່ະ. ຊີຊາສະມາດປະເທດໄທເນາະ ເພິ່ນຈະໄດ້ລົງມາແນະນຳໃຫ້ກັບຄູຂອງພວກເຮົາ ກ່ຽວກັບການນຳໃຊ້ໂປຣແກຣມເນາະ ແອັບພລິເຄຊັນທີ່ເຮົາຈະໄດ້ນຳໃຊ້. ການອົບຮົມຄຸນຄູຈະເນັ້ນໃນເລື່ອງຂອງການກຣອກຄະແນນ, ຜົນການຮຽນຂອງນັກຮຽນລົງລະບົບ ແລະ ການໃຊ້ແອັບພລິເຄຊັນຊີຊາສະມາດ. ແລະ ຖ້າຄຸນຄູເປັນຜູ້ປົກຄອງດ້ວຍ, ເມື່ອໃຊ້ແອັບຊີຊາສະມາດ ຈະໄດ້ອາເລີດແຈ້ງເຕືອນຂໍ້ຄວາມຂ່າວສານ ເມື່ອລູກເຂົ້າອອກໂຮງຮຽນຄ່ະ. ຊຶ່ງຈະມາຊ່ວຍລົດພາລະການທຳງານຂອງຄຸນຄູ, ອຳນວຍຄວາມສະດວກໃຫ້ຄຸນຄູມາກຂຶ້ນ. ບັນຍາກາດການອົບຮົມເປັນໄປດ້ວຍຄວາມອົບອຸ່ນ, ຄຸນຄູໜ້າຮັກກັນມາກໆ ເລີຍຄ່ະ, ຕັ້ງໃຈຮຽນຮູ້, ສາມາດສອນກັນເອງໄດ້ແລ້ວ. ຊີຊາ ໃຊ້ງ່າຍ, ມີຄົບ, ຈົບໃນທີ່ດຽວ. ສຸດທ້າຍ, ໄມ່ລືມທີ່ຈະຖ່າຍພາບລະລຶກຮ່ວມກັນຄ່ະ ແລະ ຂໍຂອບພະຄຸນຜູ້ບໍລິຫານທີ່ໃຫ້ກຽດສຳພາດກັບທາງຊີຊາສະມາດ. ຂໍຂອບພະຄຸນຄ່ະ. ສະບາຍດີ, ຂ້າພະເຈົ້າຊື່ອາຈານ ພອນປັນຍາ ສິດທິນວນທອງ ເປັນຜູ້ອຳນວຍການພາກມັດທະຍົມຂອງໂຮງຮຽນປາດຖະໜາຢູ່ທີ່ນະຄອນຫຼວງວຽງຈັນ. ສຳລັບໂຮງຮຽນຂອງພວກເຮົາຈະເປັນໂຮງຮຽນພາກເອກະຊົນ, ເລີ່ມຕັ້ງແຕ່ລ້ຽງເດັກອະນຸບານ, ປະຖົມ ຈົນເຖິງມັດທະຍົມຕອນປາຍ. ໂຮງຮຽນຂອງພວກເຮົາກະຖືວ່າປີນີ້ເປັນໂຮງຮຽນຫຼັງໃຫຍ່, ຈຳນວນນັກຮຽນກະໄດ້ 2,000 ຕົ້ນໆເນາະເຈົ້າ. ສຳລັບໂຮງຮຽນຂອງພວກເຮົາກະຖືວ່າເປັນປີທີ 20 ທີ່ວ່າພວກເຮົາໄດ້ດຳເນີນການສອນ ແລະ ໄດ້ຖືກຮອງຮັບຈາກທາງຜູ້ປົກຄອງຫຼາຍພາກສ່ວນພໍສົມຄວນ. ພວກເຮົາກະຖືວ່າຈະພະຍາຍາມເຮັດໜ້າທີ່ການສອນໃຫ້ດີທີ່ສຸດໃຫ້ກັບທາງສັງຄົມຂອງພວກເຮົາ. ກ່ອນໜ້ານີ້ພວກເຮົາກະຖືວ່າໄດ້ເຮັດລະບົບເຈ້ຍເປັນສ່ວນໃຫຍ່, ນັ້ນກະຄືຈະມີບົດລາຍງານໂດຍຜ່ານເຈ້ຍໃຫ້ຄູໄດ້ລາຍງານ, ໄດ້ປິ້ນອອກ ແລ້ວກະສົ່ງຫ້ອງການເປັນສ່ວນໃຫຍ່. ສະນັ້ນ ການເກັບກຳລະບົບເຈ້ຍຕ່າງໆ ກະຖືວ່າເປັນຈຳນວນຫຼາຍ, ເລີຍເຮັດໃຫ້ການເຮັດວຽກຂອງພວກເຮົາຢາກສັບສົນແດ່ ແລ້ວກະຊັກຊ້າແດ່ເນາະ. ແຕ່ວ່າພວກເຮົາກະພະຍາຍາມແຕ່ລະປີຄົ້ນຫາວິທີໃໝ່ໆ ເພື່ອຈະມາບໍລິຫານລະບົບໂຮງຮຽນຂອງພວກເຮົາໃຫ້ໄປໄດ້ດີຂຶ້ນກ່ອນເກົ່າ. ທີ່ຈິງແລ້ວທາງອາຈານເອງກະໄດ້ຄົ້ນຄວ້າຫາໂປຣແກຣມຫຼາຍໆຢ່າງຈາກທາງອອນລາຍເນາະ, ໂດຍຈາກທາງຢູທູບແດ່ ຫຼືວ່າສື່ກູໂກິ້ນຕ່າງໆ, ແຕ່ວ່າພໍດີເຂົ້າມາເຫັນຊີຊາຢູ່ໃນຢູທູບ ລອງສຶກສາເບິ່ງ ແລະ ສົນໃຈ ແລ້ວກະເຫັນວ່າມັນຕອບໂຈດໃນສິ່ງທີ່ວ່າໂຕເອງກະຢາກພາໂຮງຮຽນຂອງພວກເຮົາໄດ້ມາຈຸດນີ້ຢູ່ແລ້ວ, ກະເລີຍວ່າເຫັນວ່າມັນຕອບໂຈດແດ່ ກະເລີຍວ່າຢາກຂໍລອງເບິ່ງ ໂດຍ ແລ້ວກໍໄດ້ຕິດຕໍ່ຫາທາງທີມງານຊີຊາມາ. ໂດຍ ກໍຫຼັງຈາກໄດ້ຝຶກອົບຮົມເປັນທີ່ຮຽບຮ້ອຍແລ້ວ ກໍຖືວ່າທາງພວກເຮົາຮູ້ສຶກວ່າມັນຕອບໂຈດຫຼາຍໆດ້ານທີ່ເປັນບັນຫາ ແລະ ເປັນສິ່ງທີ່ວ່າທາງພວກເຮົາຢາກແກ້ໃນການບໍລິຫານໂຮງຮຽນຂອງພວກເຮົາມາຫຼາຍທາງເລີຍ. ກໍເລີຍຮູ້ສຶກວ່າດີໃຈຫຼາຍທີ່ໄດ້ເຈີກັບໂປຣແກຣມທີ່ທາງຊີຊາໄດ້ມອບໃຫ້ທາງພວກເຮົາເປັນຂໍ້ມູນ ເປັນຊອບແວ ເປັນໂປຣແກຣມຕ່າງໆເນາະ. ແລ້ວພວກເຮົາຄິດວ່າມັນຈະສາມາດຕອບໂຈດໃນຫຼາຍຢ່າງ ໃນຫຼາຍດ້ານເລີຍ ບໍ່ວ່າຄູສອນ, ການມາຮຽນຂອງນັກຮຽນ, ການລາຍງານຜົນຮຽນຕ່າງໆ ໃຫ້ກັບຜູ້ປົກຄອງໄດ້ຮັບຮູ້ກ່ຽວກັບລະບົບການເງິນຂອງໂຮງຮຽນ ແລະກະລະບົບບໍລິຫານຕ່າງໆ ໃນຫຼາຍດ້ານຂອງໂຮງຮຽນເລີຍ. ໂດຍທີ່ຈິງແລ້ວເຊື່ອວ່າຖ້າວ່າໂປຣແກຣມນີ້ສາມາດມານຳໃຊ້ໄດ້ກັບທາງໂຮງຮຽນປາດຖະໜາຂອງພວກເຮົາ, ພວກເຮົາກໍເຊື່ອວ່າບໍ່ວ່າໂຮງຮຽນຫຼັງໃດຢູ່ທີ່ປະເທດລາວກໍສາມາດນຳໃຊ້ໄດ້ແນ່ນອນ. ສະນັ້ນເຊື່ອວ່າຖ້າຜູ້ປະກອບການໂຮງຮຽນໃດສົນໃຈ ແລະກະຢາກລອງຫາລະບົບໃໝ່ໆເຂົ້າມາບໍລິຫານ, ຕ່າງປ່ຽນວິທີການເຮັດວຽກຂອງພວກເຮົາໃຫ້ທັນຍຸກທັນສະໄໝຫຼາຍຂຶ້ນ, ກະຢາກແນະນຳໂປຣແກຣມຊີຊານີ້ໃຫ້ກັບຜູ້ປະກອບການທຸກໆໂຮງຮຽນເລີຍເຈົ້າ. ຂອບໃຈ.